ญาลาจังบ่บ่เนาะตูบ่รู้ยောက်ลาล่ะเลยสู่ดาเอ้โหจนเรอุ้มมองสโนไวท์ปีตัวเองโกลเดนสโนไวท์บ่เนาะปีตัวเองเนาะแมจิฟิวชั่นบ่จนเราดิเสียตะมาอีอารมณ์จังจนดิอินุปัญญาลาจังบ่ยောက်ลาล่ะบ่เนี่ยตูเยอฉิเยอ่ะอ๋อถ้ารออารมณ์เลยตีทาไปได้ไดมาเลยฉิเยอ่ะก็ว่ามาทวีดูเลยเปล่าเสียไม่ใช่หรอกอารมณ์ดีเสียบาครับตัวจ้ะรอเบรอไอ้หนองอยู่มาเลยบ่อ๋อจนผีปูบาเลยเนี่ยแหละโหยาล้วงอ่ะจนตําหมดไม่อยากหรอกยาล้วงอ่ะจนไม่เอาไปผิดชินผิดชินผิดมลามาอีกแล้วสิแต่จังโหจนบอกจนน่ะทุกข์ก็รอไอ้หนองอยู่มาแคมป์ไปจนไอ้หนองอยู่มาเงยๆเลยอ่ะที่อนุปัญญาวาทนาปาราลาบ่เนาะอะไรติจินน่ะบ่เงเงเรียก็တော့အဲ့လိုမျိုးဝါသနာပါရင်မပါဘူးတော့ငငယ်တော့ကျွန်တော်အဖေကတမောလိုက်တာဆိုတော့တမောသားဆိုတော့ကျွန်တော်ကိုယ်တိုင်လည်းတမောသားလို့ပို့ပဲဆုံးပြထားတာကြည့်ကြံပါပဲဒါလည်းကိုယ်ရဲ့လေးဟိုတမောရိုက်တဲ့ခါကျရင် post တွေကသူများလည်းမတူဘူးလေအနေစမှတ်ကြရပေါ့အဲ့ဒါဘယ်လို post တွေကိုကြည့်ပြီးတော့ဟိုဘယ်လိုလေးလာပြီးတော့ရိုက်ခဲ့လဲဘယ်ဓာတ်ပုံကိုမစလို့ကျွန်တော်ကြိုက်တဲ့ဓာတ်ပုံတိုင်းဓာတ်ပုံတိုင်းတွေ့ရင်ကျွန်တော်သူတို့ရဲ့ဒီသွားလာလာလာလှူရှားမှုပုံစံမျိုးတွေအကုန်လုံးကျွန်တော်လေ့လာပါတယ်။ပြီးသူတို့ရဲ့ post တွေအကုန်လုံးလည်းကျွန်တော်လေ့လာပါတယ်။အနုပညာလှူရှားမှုကဘယ်လိုအခြေအနေလဲဆိုတာသိကျင်တယ်ဗောရှင်။ကျွန်တော် writer ဦးခင်ဆောင်မျိုးနဲ့ဗီဒီယိုကားရိုက်နေပါတယ်ခင်ဗျာ။မင်းသမီးရောရတနာပို့ပါ။